ຄັບ ຂໍອະນຸຍາດຄັບຜົມ ຄຸນແມ່ຊື່ວ່າຫຍັງຄັບຜົມ? ແມ່ຂັນ. ແມ່ຂັນຄັບ ຢູ່ໃສເນາະຄັບຄຸນແມ່? ຢູ່ນີ້ແຫຼະ ຫຼັກ 6 ນີ້. ຫຼັກ 6 ແຂວງສະຫວັນນະເຂດ. ແມ່ນ. ສປປ ລາວນະຄັບເນາະ. ແມ່ນ. ເປັນໃດອາການຄຸນແມ່ນີ້? ເປັນເມື່ອຍ ກິນເຂົ້າບໍ່ແຊບ ແລ້ວກໍປວດເບິດຕົນເບິດໂຕ ກິນອັນ ແລ້ວກໍເລີຍເຊົາ ມີແຮງມາເລີຍ. ອໍ ເຊົາເທົ່າຄູ່ມື້. ກິນເສີມອາຫານແຮັບປີ້ວັນ ແລ້ວກໍຮູ້ສຶກວ່າເບົາເນື້ອເບົາໂຕເນາະ. ເບົາ ລຸກມື້ເຊົ້າກໍບໍ່ໄດ້ໜັກໄດ້ໜ່ວງ. ແຕ່ກ່ອນເປັນຈັ່ງໃດຄຸນແມ່ ແຕ່ກ່ອນ? ແຕ່ເກົ່າຫັ້ນໜັກເບິດໂຕ ເມື່ອຍເຈັບປວດ. ທໍລະມານ. ແມ່ນດອກ. ແຕ່ກ່ອນທໍລະມານເນາະ. ແມ່ນດອກ. ມາກິນເສີມອາຫານແຮັບປີ້ວັນຜ່ານໄປຄັບ ອາການທີ່ເປັນລະ? ອັນ ເລີຍມີແຮງມາ ເຊົາມາ ກໍເລີຍ ອາການດີຂຶ້ນ. ດີນະ. ຄຸນແມ່ກິນໝົດກີ່ກ່ອງແລ້ວ? ໝົດສາມຫຼືສີ່ນີ້ດອກ. ໂອ້ ໝົດສາມກັບເນາະ. ແມ່ນ. ສາມກັບ ອາການທີ່ເປັນເມື່ອຍໆ ກໍດີຂຶ້ນເນາະ. ແມ່ນ. ປັດຈຸບັນຄຸນແມ່ເປັນຈັ່ງໃດ ສຸຂະພາບຮ່າງກາຍແຂງແຮງບໍ່? ເອີ ແຂງແຮງຢູ່ຄູ່ມື້ດຽວນີ້. ຄັບ. ເຮັດອີ່ຫຍັງກໍພໍເຮັດໄດ້ຢູ່. ແຕ່ກີ້ ທຳອະໄລກໍທຳໄດ້ເນາະ. ຮ່າງກາຍແຂງແຮງຂຶ້ນກວ່າເດີມ. ແມ່ນ. ຄຸນແມ່ຫຍັງນະຄັບ? ຂໍອະນຸຍາດຢ້ຳອີກທີໜຶ່ງ. ແມ່ຂັນ. ແມ່ຂັນ ຫຼັກ 6 ແຂວງສະຫວັນນະເຂດ ສປປ ລາວນະຄັບຜົມ. ຂອບຄຸນຫຼາຍຄຸນແມ່.